ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ ܒܟܠ ܕܘܟܐ ܕܝܬܘܢ، ܐܝܬܠܢ ܚܘܒܐ ܘܐܝܩܪܐ ܗܘܝܚ ܡܢܕܪܫ ܡܢܘܟܘܢ ܒܚܠܩܬܐ ܚܕܬܐ ܡܢ ܚܘܪܙܐ ܕܥܘܢܝܬܐ. ܐܕܝܘܡ ܡܢܢ ܓܘ ܕܐܝܐ ܚܠܩܬܐ ܚܬܢ ܢܪܡܝܢ. ܒܫܝܢܐ ܒܝܟܝ ܚܬܐ. ܒܫܝܢܐ ܒܓܘܟ. ܚܬܢ ܢܪܡܝܢ، ܡܢ ܐܝܡܢ ܥܒܪܚ ܠܓܘܩܐ ܕܬܪܬܝ؟ ܐܘ ܩܕܡ ܡܢܗ ܒܥܝܚ ܝܕܥܚ ܕܐܟܝ ܝܕܥܠܟܝ ܩܠܟܝ ܒܣܝܡܐ. ܝܥܢܝ، ܐܝ موهبة الترتيل، ܝܥܢܝ، مو شرط إنه ܗܘ ܩܠܢ، ܝܥܢܝ، ܨܦܝܝ ܥܢ ܕܥܒܪܚ ܓܘ ܓܘܩܐ. مرات ܐܝܬܢ ترتيل روحي، ܝܥܢܝ، ممكن بالممارسة، بالتدريب. ܡܢ ܐܚܢܢ ܘܙܘ، ܐܢܝ ܬܚܪܢ ܡܢ ܐܢܐ وعمري 12 سنة، ܐܝ ܥܒܪܬܐ ܓܘܩܐ. ܒܕܐ ܝܠܗ من تناول، أكيد، ܝܥܢܝ، من تناول ܐܚܢܢ ܙܥܘܪ̈ܐ ܡܕܪܒܝ ܠܢ، ܝܗܒܝ ܠܢ أدوار. ف ܒܘܩܬܐ، ܝܥܢܝ، ܐܢܐ ܐܝܬ ܗܘܐ ܠܝ دور ܓܘ تناول ܕܝܝ، ܝܥܢܝ، ومن ܗܕܟ ܒܕܐ ܝܠܗ، ܝܥܢܝ، ܐܝ مسيرة إنه ܐܢܝ ܥܠܝ ܓܘ ܓܘܩܐ. ܘܕܐܟܝ ܛܘܪܚ ܓܢܟܝ ܒܩܠܟܝ؟ أكيد بالتدريبات وممارسة دائمة، مثلاً ܐܬܝܢ ܠܥܕܬܐ ܘܚܕܡܢ كل أحد، ܟܠ ܝܘܡܢ̈ܐ، ܝܥܢܝ، إنه بالتدريب ܟܠ ܡܢܕܝ ܦܐܫ أكثر، ܒܘܫ وأحسن. زين، ܐܚܢܢ ܕܥܪܚ ܐܬܪ ܐܡܪܚ ܠܐ ܝܠܗ شرط ܚܕ ܗܘ ܩܠܐ ܒܣܝܡܐ ܥܒܪ ܓܘ ܓܘܩܐ؟ ܝܥܢܝ، أكيد، ܝܥܢܝ، مو بس مثلاً ܐܠܗ محدد ܝܠܗ ܓܘܩܐ ܕܐܢܝ ܕܝܠܗ ܩܠܝܗܝ، ܝܥܢܝ، حلوة، خلي ܐܡܪܚ. لأنه مرات ܐܝܬܢ خدمة، ܡܢ ܠܒܘܟ ܐܢܬ ܚܕܡܬ، ܝܥܢܝ، ممكن روح القدس مثلاً ܛܪܐ ܠܢ إنه ܝܠܦܚ، مكتسبܚ ܐܝܐ مهارة إنه ܦܐܫ ܩܠܢ ܣܩܝܠܐ ܘܐܡܪܬ ܠܘܟ، ܝܥܢܝ، ܒܘܫ. فيعني مو شرط إنه مثلاً ܟܠ ܕܝܠܗ ܩܠܗ، ܝܥܢܝ، ܣܩܝܠܐ ܥܒܪ ܓܘܩܐ، ܝܥܢܝ. ܡܘ ܐܘܢ، ܝܥܢܝ، ܓܘܩܐ، ܝܥܢܝ، ܩܠܐ ܒܣܝܡܐ ܓܪܓ ܗܘܐ. أكيد. لأن ܐܢܫ̈ܐ ܒܥܝ ܫܡܥܝ ܚܕ ܡܢܕܝ ܒܣܝܡܐ. طبعاً. ܐܚܢܢ أكيد ܟܠܢ ܘأي شخص ܡܚܒ ܪܬܠ، ܘܟܠ شخص ܐܝܬ ܠܗ ترتيل روحي، ܝܥܢܝ، ܡܢ ܠܒܗ، ܡܢ طبعاً. ܦܠܛ ܐܢܐ ܚܒܪ̈ܢܐ. ܒܣ ܩܠܐ ܒܣܝܡܐ ܐܢܫ̈ܐ ܒܥܝ ܫܡܥܝ ܠܗ. أبسط ܡܢܕܝ ܐܢܬ ܡܢ ܝܬܒܬ ܒܥܝܬ ܫܡܥܬ ܚܕ ܬܪܬܝܠܐ ܒܣܝܡܬܐ، ܡܐܝܟܐ ܫܡܥܬ ܠܗ غير ܡܢ ܩܠܐ ܒܣܝܡܐ؟ طبعاً. كذلك ܕܥܪܚ ܠموضوع ܕܙܡܪ̈ܝܬܐ. ܙܡܪܬܢ ܠܐ ܗܘܝܐ ܩܠܗ ܒܣܝܡܐ، ܐܡܪܚ ܗܘ ܡܘܕܝ ܝܠܗ ܒܙܡܪܐ مثلاً. صح. فأكيد ܐܚܢܢ ܐܢܬ ܕܥܪܚ موضوع الروحي، روحانيات، أكيد كل مرتل، كل شخص ܡܚܒ ܪܬܠ روحياً ܡܢ ܟܠ ܠܒܗ. ܒܣ كنظرية ܕܝܝ، ܝܥܢܝ، ܒܚܫܒܢ ܓܪܓ ܗܘܐ ܩܠܐ ܒܣܝܡܐ، ܘܓܪܓ ܗܘ ܡܕܪܒ ܩܠܐ. ܒܣ ܐܢܬ ܐܝܬܠܟܝ ܐܝܐ نظرية، كل شخص ܡܨܐ ܥܒܪ ܓܘܩܐ؟ أكيد، لأنه إذا ܐܘܐ حتى لو ܠܝܬ ܠܗ موهبة، ܝܥܢܝ، إنه ܩܠܗ ܣܩܝܠܐ ܐܘ ܠܐ ܝܕܥ ܐܡܪܢܐ، ممكن بمرور الوقت مكتسب ܐܝܐ مهارة، ܝܥܢܝ، إنه ܦܐܫ ܩܠܗ بالتدريب أحسن وأحلى. بنفس الوقت، ܝܥܢܝ، ܚܕ ܡܢܕܝ ܡܟܡܠ ܚܕ ܡܢܕܝ ܓܘ ܓܘܩܐ، ܩܝܡ ܐܡܪܝ ܠܗ ܓܘܩܐ. ܝܥܢܝ، ܚܕ ܡܟܡܠ ܚܕ ܐܚܪܢܐ، ܘܝܥܢܝ، كل إنسان ܐܝܬ ܠܗ ميزة، ܝܥܢܝ، ܒܩܠܗ. ܝܥܢܝ، ܚܕ ܡܢܕܝ ܡܟܡܠ ܚܕ ܐܚܪܢܐ ܓܘ ܓܘܩܐ. لهذا إنه دائماً ܡܢ ܓܡܥܝ ܐܘ ܗܘ، مثلاً الترتيل جماعي، ܚܙܝܬ صوت متناسق، ܝܥܢܝ، ܫܡܥܬ ܚܕ ܩܠܐ ܒܣ. لأنه ܩܝܠܢ ܚܕ ܡܟܡܠ ܚܕ ܐܚܪܢܐ، ܘܟܠ ܚܕ ܐܝܬ ܠܗ ميزة ܒܩܠܗ. وأكيد ܐܝܬܢ مثلاً، ܝܥܢܝ، تدريب ܐܘ مساعد إنه مستمرܚ أكثر بالترتيل. أكيد، ܐܚܢܢ تدريب أكيد. ܒܣ ܐܢܬ ܝܕܥܬ، ܐܢܬ ܕܪܒܬ ܓܘ ܓܘܩܐ، ܝܕܥܢ ܒܝܟܝ ܓܘ ܟܘܚܝܬ، فرقة ܟܘܚܝܬ. ܟܠܘܟܘܢ ܩܠܘܟܘܢ ܒܣܝܡܐ. ܐܢ ܡܘܝܐ ܠܝ ܚܕ ܩܠܐ ܠܐ ܒܣܝܡܐ، ܘܦܠܛ ܠܗ عن النوطة، ܘܦܠܛ ܠܗ عن الطبقة، ܠܐ ܦܠܛ نشاز؟ ܐܝܐ ܬܪܬܝܠܐ ܠܐ ܦܠܛܐ نشاز؟ الصراحة ܐܒܘܢܐ أمير، ܝܥܢܝ، ܐܘܐ ܚܕ إنسان مجتهد ܝܠܗ، ܝܥܢܝ، ܝܕܥܢ ܐܠ ܡܩܣܡ ܠܢ، ܟܠ ܚܕ ܐܝܬ ܠܗ، ܝܥܢܝ، ميزة ܒܩܠܗ، ܝܥܢܝ، مثلاً، الأشخاص اللي ܡܬܪܬܠܝ مثلاً أدوار انفرادية محددين، ܡܚܬܒܪܐ ܗܢ لازم ܗܘܝ دائماً على التون. ܠܐ ܒܪ، إذا، طبعاً إذا ܒܪ ܚܕ ܡܢܕܝ خارج التون، طبعاً ܒܪ نشاز ܐܘ مباين، ܝܥܢܝ. ܒܣ ܐܚܢܢ دائماً متناسقين، مثلاً كصوت أول، كصوت ثاني، شباب مثلاً صوتهن غير عن صوتن، فܐܘ ܡܩܣܡ ܠܢ ܘܝܕܥ ܐܝܟܐ ܝܠܗ، ܝܥܢܝ، ܐܚܢܢ، ܝܥܢܝ، مجتهدܚ ܓܘܗ مثلاً، ܝܥܢܝ، ܗܕܟܐ. ܟܡܐ أصوات ܐܝܬܠܘܟܘܢ ܓܘ فريق ܟܘܚܝܬ؟ ܝܥܢܝ، بالمجمل، ܝܥܢܝ، تقريباً 60 واحد، ܒܣ مثلاً إذا ܚܕ ܡܟܐ ܠܝܒܐ ܐܬܝ، فܐܝܬܠܢ spare، ܝܥܢܝ، ܚܕ ܫܩܠ ܕܘܟܐ ܕܚܕ ܐܚܪܢܐ. ܠܐ، ܝܥܢܝ، ܠܐ قصدي عدد. ܟܡܐ أصوات ܐܝܬܠܘܟܘܢ، ܝܥܢܝ، ܐܪܒܥܐ ܕܢ̈ܐ، alto، soprano، ܗܕܟܐ ܡܢܕܝܢ̈ܐ. ܝܥܢܝ، ܐܢܐ ܒܘܬ جديد ܝܠܝ ܥܒܪܬܐ ܒܟܘܚܝ، فܐܝܬܠܝ خبرة ܚܕ ܡܢܕܝ بسيطة، ܝܥܢܝ. ܚܕܬܐ ܡܢܝܗܝ. ܐܝ. ܪܢܡܬܐ انفرادي؟ ܐܠܝ ܡܪܬܠܬܐ انفرادي، ܒܣ ܓܘ ܥܕܬܢ، ܝܥܢܝ. ܥܕܬܐ ܕܝܘܟ. ܐܝ، حالياً ܓܘ ܥܕܬܢ، ܝܥܢܝ، دائماً ܫܩܠܚ أدوار انفرادي، لأنه ܗܘ عدداً قليل. ܒܣ ܓܘ فريق ܟܘܚܝ ܐܝܬܢ أشخاص محددين ܐܘ ܐܠܝ ܡܬܡܪܢܐ ܘܐܝܬ ܠܗ جراءة مثلاً إنه دائماً ܦܠܛܝ بامتياز ܒܩܠܝܗܝ. ܐܘ ܝܥܢܝ ܚܕ ܡܢܕܝ ܗܘܠܗ ܝܠܝܦ ܐܠܗ ܝܥܢܝ بانفرادي. ܡܨܚ ܫܡܥܚ ܡܢܟܝ ܚܕܐ ܥܘܢܝܬܐ؟ ܐܝ، أكيد. ܝܫܘܥ ܒܪܝ، ܛܠܘܟ ܒܫܩܠ ܟܠ ܙܘܡܪ̈ܝ، ܟܠ ܨܠܘ̈ܬܝ ܘܬܫܒܘܚܝ̈ܬܝ، ܗܡ ܟܠ ܥܘܢܝ̈ܬܝ. ܝܫܘܥ ܡܪܝ، ܛܠܘܟ ܫܩܠ ܟܠ ܙܘܡܪ̈ܝ، ܟܠ ܨܠܘ̈ܬܝ ܘܬܫܒܘܚܝ̈ܬܝ، ܗܡ ܟܠ ܥܘܢܝ̈ܬܝ. ܒܣܝܡܐ ܝܠܗ ܩܐܠܟܝ، نغمة ܕܝܗ حنية ܝܬ ܓܘܗ وهدوء، ܘܐܝܬܠܟܝ ركوز ܓܘ ترتيل. شكرا. ܐܠܗܐ ܝܗܒܠܟܝ ܚܝܠܐ. اسمع. ܕܐܟܝ ܚܙܐ ܠܟܝ ترتيل انفرادي ܒܘܫ ܙܚܡܬ ܠܐ جماعي؟ ܝܥܢܝ بالعادة ܗܕܐ ܗܘܠܝ ܓܘ، ܝܥܢܝ ܓܘ ܓܘܩ ܪܒܐ ܝܠܗ، ܝܥܢܝ كبيرة مرتاحة، ܝܥܢܝ مثلا إنه ܐܚܢܢ كصوت أول، ܝܥܢܝ ܚܕ ܡܢܕܝ مميز ܝܠܗ ܠܝ ܘحيث كتدريب ܛܠܝ. أما انفرادي ܟܐ ܒܥܐ ܗܡ شجاعة وإمكانية. ܝܥܢܝ مثلا ܠܐ ܗܘ ܐܝܬܢ غلط، لأن الانفرادي ܝܥܢܝ ܚܕ مسؤولية ܪܒܬܐ ܝܠܗ، خاصة إذا ܗܘ ܐܝܬܢ ܚܕ récital أو ܚܕ مناسبة، ܝܥܢܝ ܚܕ باط من حق ܝܥܢܝ انفرادي. فانفرادي دائما ܫܩܠܚ ܠܗ بأكثرية، ܝܥܢܝ ܐܚܢܢ ܒܥܕܬܘ̈ܬܢ، لأن ܥܕܬܘ̈ܬܢ ܗܘ ܚܕ ܡܢܕܝ ܡܘܣܩܐ، أو دائما خدمة ܝܥܢܝ يومية ܝܠܗ ܚܠܝ ܐܡܪܚ. فܫܩܠܚ ܗܡ ܗܘ ܠܐ ܠܢ ك test تدريب، وبنفس الوقت ܝܥܢܝ ܗܡ ܝܠܦܚ إنه ܗܘܐ ܠܢ مهارة إنه ممكن ܟܠ ܡܢܕܝ ܒܪܐ إنه ܫܩܠܚ ܚܕ ܝܘܡܐ دور انفرادي ܒܚܕ ܕܘܟܐ ܪܒܬܐ أو ܒܚܕ récital، ܗܘ ܐܠܢ اعتماد، ܒܣ ܗܘܚ ܝܥܢܝ قائدة ܕܗܘ ܡܢܕܝ. ܐܝܬܠܟܝ صعوبة ܓܘ انفرادي ܚܕܟܡܐ ܒܘܫ ܪܒܐ ܡܢ جماعي قصدك؟ ܝܥܢܝ ܗܘ ܠܝܬ ܚܕ ܡܢܕܝ صعب، ܝܥܢܝ خاصة إذا ܗܘ ܓܘ ܕܥܕܬܐ كعائلة. عائلة ܐܢ ܗܘܝ ܐܚܬܘܟܘܢ ܓܘ ܥܕܬܐ ܕܝܘܟܘܢ؟ ܥܕܬܐ ܕܝܢ ܘܗܡ ܓܘ فريق ܟܘܚܝ صراحة، ܝܥܢܝ ܗܘ ܚܕ ܡܢܕܝ ܝܥܢܝ تشجيع دائما من أبونا أمير. ܝܥܢܝ مو ܒܣ ܛܐ انفراديات، لا، أكيد ܛܐ ܐܚܢܢ ܟܠܢ جماعة، لأن ممكن بدون الجماعة ܠܐ ܦܠܛ ܚܕ ܡܢܕܝ ܝܥܢܝ ܪܒܐ ܣܩܝܠܐ، ܝܥܢܝ دائما ܚܕ مشارك ܚܕ ܐܚܪܢܐ بالترتيل ܝܥܢܝ. ܒܣ ܝܥܢܝ ܚܕ ܗܝܪ ܚܕ ܐܚܪܢܐ، ܗܘܚ ܚܕ فريق، أجساد متغيرة، ܒܣ ܚܕ ܪܘܚܐ. بالضبط. حتى ܗܘܚ ܚܕ فريق. ܡܨܬ ܗܡܙܡܬ ܠܢ ܚܕܟܡܐ ܠܓܘܩܐ ܕܝܘܟܘܢ، ܕܥܕܬܐ خاصة ܕܝܘܟܘܢ؟ طبعا ܥܕܬܢ ܝܥܢܝ ܐܚܢܢ قليل ܝܘܚ ܝܥܢܝ ܓܘܗ، ܒܣ عدد تقريبا ܠܐ عابر 10 نفر̈ܐ، ܚܠܝ ܐܡܪܚ. ܒܣ ܐܚܢܢ ܝܥܢܝ رغم إنه ܐܚܢܢ قليل ܝܘܚ، ܒܣ دائما ܝܥܢܝ ܗܘܚ متناسقين ܟܩܠܐ، ܘܗܡ ܝܢܐ ܡܬܕܪܒܘܚ، ܘܟܠ ܚܕ ܐܝܬܠܗ ميزة ذاتية ܒܩܠܗ. ܝܥܢܝ ܐܚܢܢ ܚܠܛܝܢ ܚܕ ܐܚܪܢܐ، رغم إنه ܐܚܢܢ عددن ܕܝܢ قليل ܝܠܗ، ܒܣ بنفس الوقت ܝܥܢܝ ܚܠܛܝܢ ܚܕ ܐܚܪܢܐ ܝܥܢܝ، ودائما ܦܠܛܚ ܚܕ ܡܢܕܝ متناسق وبسيط ܝܥܢܝ على قد أفراد ܕܝܢ ܝܥܢܝ ܐܚܢܢ. ܐܢܬ ܕܥܕܬܐ ܕܙܥܦܪܢܝܐ ܝܬ ܗܡܙܘܡܐ؟ ܐܝ، ܡܪܝ ܦܘܠܘܣ. ܐܢܬ ܥܕܬܐ ܕܡܪܝ ܦܘܠܘܣ. نعم. ܕܝ ܚܕܐ ܓܗܐ ܩܡ ܚܙܢܘܟܘܢ ܥܒܝܕܐ ܝܬܘܢ ܗܘܐ أكيد، ܚܕܐ ܪܒܐ ܗܘܐ ܣܘܕܢܬܐ، صح؟ قليلين ܝܬܘܢ ܗܘܐ، ܒܣ ܩܘܕܡ ܠܘܟܘܢ ܡܢܕܝ ܪܒܐ ܣܘܕܢܐ. ومتحمسين ܝܬܘܢ ܗܘܐ، ܘܐܝܬ ܗܘܐ ܠܘܟܘܢ ܚܕ ܚܘܒܐ ܒܝܢܬܘܟܘܢ. ܐܠܗܐ ܝܗܒܠ ܠܘܟܘܢ ܚܝܠܐ. شكرا. حتى ܐܝܬܠܢ أعمار ܝܥܢܝ ܠܐ ܝܠܗ يمكن ܗܡ ܙܥܘܪܐ ܝܠܗ، ܒܣ ܐܠܗܐ ܡܠܘܦܐ ܝܠܗ ܝܥܢܝ ܡܢ ܗܘܝ ܐܢܝ ܙܥܘܪ̈ܐ ܝܥܢܝ ܐܝܬܠܗ حب ܩܐ ܕܗܘ ܡܢܕܝ إنه ܚܕܡܝ ܥܕܬܐ، ودائما ܝܐܡܪܝ ܐܡܪ ܥܘܢܝܬܐ ܚܕ ܒܝܢܐ باعتبار ܡܨܠܝ ܠܗ ܬܪܝ ܒܝܢܐ. ܗܘ ܡܢܕܝ ܚܕ ܡܢܕܝ روحاني ܝܠܗ، وبنفس الوقت ܝܥܢܝ ܒܣܝܡܐ ܝܠܗ ܛܐ إنه زارع ܒܝܢ ܗܘ حب ܩܐ ܓܘܩܐ. ܕܘܙ ܐܝܬ ܗܘܐ ܠܘܟܘܢ ܚܕܐ ܒܪܬܐ ܙܥܘܪܬܐ ܪܒܐ، ܥܒܕ ܗܘܐ ܠܗ ܚܕܐ ܥܘܢܝܬܐ. صح. ܪܒܐ ܗܘܐ ܒܣܡܬܐ. ܗܘܚ ܠܗ تشجيع ܡܢ ܗܝܕܐ ܥܠ ܡܘܕ ܐܝܐ حتى لو ܠܐ ܝܠܗ متمكنة أو ܠܐ ܝܠܗ، ܚܠܝ ܐܡܪܚ، منضبطة، ܒܣ ܒܗܘܐ ܠܗ ܝܥܢܝ أكثر مقدمة وإنه ܝܠܦܐ أكثر ܘܒܚܝܒܐ ܗܘ ܡܢܕܝ. فܐܚܢܢ ܡܫܓܥܚ ܠܗ مواهب ܝܥܢܝ. هو أهم شي تشجيع. لازم ܚܕ شجع ܚܕ ܐܚܪܢܐ. أكيد. لأن ܠܐ شجع، مثلا ܐܢܬ ܠܐ ܩܡ ܫܓܥܝ ܠܟܝ، ܠܐ ܩܡ ܥܒܕܝ ܠܟܝ، يمكن ܠܐ ܥܒܕܬ ܗܘܐ ܟܘ ܡܢܕܝ، ܠܐ ܦܠܛܬ ܗܘܐ ܓܘ ܓܘܩܐ، ܠܐ ܗܘܝܬ ܗܘܐ ܓܘ ܓܘܩܐ، ܠܐ ܦܠܛܬ ܗܘܐ ܓܘ ترنيم. صح. ܠܐ ܪܢܡܬ ܗܘܐ ܟܘ ܡܢܕܝ، ܠܐ ܥܒܕܬ ܗܘܐ يمكن. ܒܣ تشجيع ܪܒܐ ܝܠܗ ضروري. ܒܣ تشجيع في المكان المناسب. ܝܥܢܝ ܐܝ ܕܘܟܬܐ مناسبة ܐܢܐ ܒܫܓܥܢ. صح. ܫܡܥܚ ܡܢܟܝ ܚܕܐ ܥܘܢܝܬܐ؟ أكيد. ܘܟܡܠܚ لقاء ܕܝܢ. ܝܫܘܥ ܒܪܝ ܥܙܝܙ ܘܚܝܝ، ܫܘܦܪܘܟ ܝܘܣܪ ܥܩܠܝ ܘܗܡ ܠܒܝ. ܫܘܦܪܘܟ ܝܘܣܪ ܥܩܠܝ ܘܗܡ ܠܒܝ. ܟܠܝܗܝ ܡܠܐܟ̈ܐ ܟܐ ܡܥܓܒܝ ܒܫܘܦܪܘܟ، ܒܠܝܠܐ ܘܝܘܡܐ ܟܐ ܡܫܒܚܝ ܬܐ ܫܡܘܟ. ܒܠܝܠܐ ܘܝܘܡܐ ܟܐ ܡܫܒܚܝ ܬܐ ܫܡܘܟ. ܠܝܠܐ ܘܝܘܡܐ ܡܫܒܚܚ ܫܡܐ ܕܡܫܝܚܐ. ܥܘܢܝ̈ܬܐ ܡܘܕܝ ܥܒܕܝ ܓܘ ܚܝܘܬܟܝ؟ يمكن ܐܢܐ بالنسبة ܠܝ دائما ܥܘܢܝ̈ܬܐ ܗܘܝ ܚܕ ܡܢܕܝ ܡܩܪܒ ܠܢ ܛܡ ܨܠܘܟ. ܝܥܢܝ ܛܪܐ ܠܢ ܡܬܐܡܠܘܟ ܒܡܫܝܚܐ، ܘܝܥܢܝ ܐܢܐ كلمات ܛܪܐ ܠܢ زرع ܒܝܢ روح إنه ܡܬܐܡܠܘܟ ܒܐܠܗܐ يسوع المسيح، ܐܘ زرع ܒܝܢ ܚܕ ܡܢܕܝ ܪܒܐ ܣܩܝܠܐ ܝܠܗ. ܐܚܢܢ ܝܥܢܝ كشرقيين دائما ܝܚܒܘܚ ܚܕ ܡܢܕܝ ܡܩܪܒ ܠܢ، ܝܥܢܝ ܛܪܐ ܠܢ ܫܡܘܟ، ܝܥܢܝ ܥܓܒ ܠܢ ܐܚܢܢ ܫܡܘܟ، خاصة بالترتيل دائما ܝܒܪ ܝܥܢܝ تأمل. فبالتأمل ܝܥܢܝ ܡܩܪܒ ܠܘܟ ܨܠܘܬܐ. ܡܢ ܡܪܬܠܬ ܐܬܐ ܝܥܢܝ ܗܘ ܚܕ ܡܢܕܝ أكثر، ܝܥܢܝ ܣܩܝܠܐ. ܝܥܢܝ ܐܬ ܡܢ ܝܪܬܠܬ ܝܩܪܒܢܬ ܓܘ ܨܠܘܬܐ ܡܢ ܐܠܗܐ. ܡܘܕܝ ܪܓܫܬ ܘܐܬ ܟܟܝܚܬܐ ܡܢ ܝܪܬܠܬ؟ يمكن أكثر وقت ܐܢܐ ܝܥܢܝ ܟܡܢ ܡܪܬܠܢ ܓܘܝ ܘܫܡܢ تراتيل إنه ܗܘ إنسان ܗܘ ܬܥܝܒܐ. ܝܥܢܝ كبيرة ܚܕ ܡܢܕܝ ضايف، ܝܥܢܝ رغم إنه ܐܚܢܢ تعبانين ܝܘܚ ܐܘ ܐܠܢ ܟܗܝܐ ܘܐܝܬܠܢ مشاكل وصعوبات، ܒܣ كأنه ܐܢܐ ܚܕ ܝܥܢܝ ܡܪܬܠ ܐܘܠ ܡܨܠܘܝܐ، ܝܥܢܝ ܡܪܐ ܥܘܢܝ̈ܬܐ ܝܥܢܝ ܐܘܠ ܡܨܠܘܝܐ، ܝܥܢܝ ܠܝܬܢ فرق ܐܠܐ مثلا ܕܚܕ ܡܨܠܐ. فدائما ܡܢ ܗܘܢ ܟܟܝܚܬܐ ܐܘ تعبانة ܐܘ ܐܝܬܠܝ أي مشكلة ܡܠܬܓܐܢ ܡܪܬܠܢ ܐܘ ܫܡܢ تراتيل، لأنه ܚܙܢ ܚܕ ܡܢܕܝ قريب من ܠܒܝ، ܐܘ بنفس الوقت معبر عن مشاعر اللي ܐܢܐ ܕܝܠܝ ܚܙܝܐ ܠܗ ܐܘ ܚܝܣܐ ܠܗ. ܗܕܟܐ ܚܕ ܡܢܕܝ مريح كبيرة ܝܥܢܝ. ܝܥܢܝ ܡܢ ܗܘܝܬ ܟܟܝܚܬܐ ܘܫܡܥܬ ܚܕ ܥܘܢܝܬܐ، ܐܝܬܢ ܚܕ ܡܢܕܝ هدوء ܝܗܘܐ ܓܘ ܦܓܪܐ ܕܐܢܫܐ. ܓܘ ܒܠܟܝ، ܐܢ ܗܘܐ ܒܠܟܝ مستمر بأفكار ܘܟܟܝܚܬܐ ܘܗܕܟܐ، ܐܝܬܢ ܚܕ هدوء ܝܥܒܪ ܡܢ ܢܬܝܬܟܝ، ܡܢ مشاعر ܕܝܟܝ، ܡܢ أحاسيسܟܝ، ܟܠ ܡܢܕܝ ܝܗܕܐ. ܗܕܟܐ ܝܠܗ ܥܘܢܝܬܐ ܩܨܕܟܝ؟ صح. دائما ܝܒܪ ܚܕ ܡܢܕܝ هدوء، ܘܚܕ ܡܢܕܝ ܡܢ ܐܠܗܐ ܝܠܗ. إنه الإنسان دائما ܡܫܝܚܐ ܝܐܡܪ، ܐܚܘܬܘܢ ܕܝܘܬܘܢ ܬܥܝܒ̈ܐ، ܗܘܢ ܓܒܝ ܐܢܐ ܛܥܝܢ ܚܡܠܘܟܘܢ. فܐܚܢܢ عن طريق ܥܘܢܝܬܐ، ܝܥܢܝ باعتبار ܐܢ ܨܠܘܝܐ ܐܘ ܡܢ تقرب ܡܢ ܐܠܗܐ، ܛܪܘܟ ܗܡܢ. فدائما ܡܢ ܫܡܥܢ، ܝܥܢܝ دائما ܡܓܪܒܬܐ ܠܗܘ ܡܢܕܝ، ܡܢ ܫܡܥܢ ܥܘܢܝܬܐ ܐܘ ܐܡܪܢ ܥܘܢܝܬܐ، ܚܕ ܡܢܕܝ هدوء ܝܒܪ بداخلي، ܝܥܢܝ ܥܝܫܢ سلام داخلي رغم المشاكل، ܝܦܨܠܢ. ܝܥܢܝ مشاكلي ܦܝܫܝ على صفحة والتأمل ܦܝܫ على صفحة. فܚܕ ܡܢܕܝ كبيرة ܒܣܝܡܐ ܝܠܗ، وبنفس الوقت ܗܘ نعمة ܡܢ ܐܠܗܐ، لأنه ܐܝ نعمة ܪܓܫ ܓܘܗ، ܝܥܢܝ ܒܚܙܐ إنه ܟܠ ܡܐ ܡܨܠܐ ܐܘ ܐܡܪ ܥܘܢܝܬܐ ܐܘ ܫܡܥ، ܒܪ هدوء بداخله وعايش بسلام داخلي دائما. ܒܚܝܠܐ ܕܐܠܗܐ ܚܝܘܬܟܝ ܟܠܗ ܦܝܫܬ بسلام وهدوء. شكرا. ܦܠܛܚ ܚܕܟܐ ܠموضوع ܕܥܘܢܝܬܐ ܘܓܘܩܐ ܘترتيل. ܡܘ ܐܝܬܠܟܝ غير ܡܢܕܝ؟ ܡܘ ܥܒܕܬ؟ ܝܥܢܝ ܐܢܐ دائما ܡܢ ܗܘܝܢ ܒܝܬܐ ܐܝܬܠܝ وقت فراغ، ܦܠܚܢ ܐܢܐ ܡܢܕܝܢ̈ܐ ܕܐܢܐ مثلا ܟܡܢ ܦܠܚܢ ܡܢܕܝܢ̈ܐ يدوي، ܟܬܒܢ، ܥܓܒ ܠܝ ܡܥܒܪܢ، دائما ܗܡ ܟܬܒܢ ܨܠܘܝܬ̈ܐ، ܝܥܢܝ ܡܥܒܪܢ ܨܠܘܝܬ̈ܐ ܡܢ ܓܒܝ ܘܟܬܒܢ ܠܗ. ܟܬܒܢ ܐܘ ܩܪܝܢ ܟܬܒ̈ܐ، ܝܥܢܝ ܕܪܣܢ ܗܡ ܐܢܐ ܡܢܕܝܢ̈ܐ ܝܠܗ متعلقة بلاهوت وفلسفة، بنفس الوقت، ܝܥܢܝ ܩܣܡܬܐ ܠܘܩܬܝ، ܚܕ ܡܢܕܝ أعمال يدوية، ܚܕ ܡܢܕܝ ܝܥܢܝ مثلا موهبة ܐܝܬܠܝ ܒܝܗ. ܝܥܢܝ ܕܟܐ، ܝܥܢܝ دائما ܕܟܐ ܥܒܕܚ مثلا. ܠܐ ܓܘܪܒܬܐ ܚܕ ܝܘܡܐ ܟܬܒܬ ܥܘܢܝܬܐ؟ ܒܠܐ، ܐܝܬܠܝ ܡܓܘܪܒܬܐ إنه ܟܬܒܢ ܥܘܢܝܬܐ ܘܡܠܚܢܢܗ، ܝܥܢܝ لحنها ܡܢ ܓܒܝ. ܦܐܘ ܡܢܕܝ ܝܥܢܝ صراحة ܛܪܐ ܠܝ أكثر متعلقة إنه ܟܬܒܢ وبنفس الوقت ܐܘܠܝ ܡܠܚܘܢܐ مثلا لحن ܡܢ ܓܒܝ. فإن شاء الله ܡܬܛܘܪܢ ܐܘ ܡܢܕܝ. سؤال، ܕܐܟܝ لحنت؟ ܗܝ ܐܘ ܡܢܕܝ ܝܥܢܝ موهبة ܝܠܗ، ܝܥܢܝ دائما ܐܠܗܐ ܝܗܒܐ ܠܗ ܚܕ موهبة ܩܐ إنسان، ܝܥܢܝ ܠܐ ܝܕܥܬ، مع العلم إنه ܐܢܐ ܠܐ ܕܪܣܬܐ فنون موسيقية، ܐܘ ܠܝܬܠܝ مثلا خبرة ܒܕܗܘ ܡܢܕܝ، ܒܣ ܐܝܬܢ ܡܢ اللي مساعد ܠܝ، ܐܝܬܢ ܡܢ اللي مساعد ܠܝ ܒܕܗܘ ܡܢܕܝ ܡܟܡܠܢ، وبنفس الوقت ܐܢܐ ܡܕܪܡܢ ܓܢܝ. ܐܝܬܠܟܝ آلة ܥܙܦܬ ܠܘ؟ ܠܐ، ܠܝܬܠܝ، ܒܣ عاجب ܠܝ ܝܠܦܢ. ܝܥܢܝ عاجب ܠܝ ܝܠܦܢ ܐܝ آلة ܗܘܝܐ، لأنه الآلة ܗܡ مساعدة إنه إنسان ܗܘ متواصل من الصوت. أكيد. ܚܬܢ ܢܪܡܝܢ، ܫܡܥܚ ܚܕܐ ܥܘܢܝܬܐ. ܫܠܡܐ ܐܠܟܝ ܝܐ ܡܠܘܡܐ، ܡܠܟܬܐ ܕܐܪܥܐ ܘܪܘܡܐ. ܫܠܡܐ ܐܠܟܝ ܝܐ ܡܠܘܡܐ، ܡܠܟܬܐ ܕܐܪܥܐ ܘܪܘܡܐ. ܣܓܕܝ ܩܡܟܝ ܒܠܝܠܐ ܘܝܘܡܐ، ܡܠܐܟ̈ܐ ܘܗܡܢܝ ܥܠܡܐ. ܣܓܕܝ ܩܡܟܝ ܒܠܝܠܐ ܘܝܘܡܐ، ܡܠܐܟ̈ܐ ܘܗܡܢܝ ܥܠܡܐ. ܐܠܗܐ ܒܪܟ ܠܟܝ. شكرا، ܒܣܝܡܬܐ. ܫܡܥ ܠܝ ܐܝܬܠܟܝ موهبة ܕܕܘܡܐ، ܚܕܟܡܐ ܗܡܙܡ ܠܢ ܠܕܐܘܐ. طبعا الفريق ܕܝܠܝ ܐܢܐ ܓܘܗ، فريق تنشيط، ܐܝܒܗ كبيرة ܡܢܕܝܢ̈ܐ، ܘܐܘܐ مختص باللجنة العليا للتثقيف المسيحي. ܐܘܐ فريق ܐܝܒܗ ܡܩܣܡܐ، ܝܥܢܝ مواهب ܕܝܢ ܐܚܢܢ دائما ܡܩܣܡܚ ܠܗ، ܘدائما ܡܢ ܥܒܕܚ ܚܕ برنامج ܓܘ ܐܝ ܥܕܬܐ ܛܠܒܝ ܠܢ ܐܚܢܝ، ܗܘܐ ܠܢ صلاة، ܟܬܒܢ مرات ܐܢܐ صلاة، ܝܡܪܚ ܠܗ بداية برنامجܢ، وبعدين ܥܒܕܚ صيحات ܥܠ ܡܘܕ أطفال متنشطي، ܘܐܝܬܠܢ مسرح طفل، ܘܐܝܬܠܢ مسرح دمى. مسرح الطفل ܗܘܚ بشخصيات، ܝܥܢܝ ܐܚܢܢ حضور ܕܝܢ جسدي ܗܘܐ، وصوت، إذا مرات محتاجخ إنه ܡܓܝܪܚ ܩܠܢ، ܡܓܝܪܚ حسب الشخصية ܕܐܝܬܠܢ ܐܚܢܢ مثلا ܓܘ مسرحية. ܘمرات ܠܐ محتاجخ ܡܓܝܪܚ ܩܠܢ، ܝܦܫ ܐܘܐ طبيعي، ܒܣ ܡܡܬܠܚ ܐܠܗ كحركات، ܡܚܪܟܚ ܐܠܗ. ܘمسرح الدمى ܗܘܐ ܝܥܢܝ ألعاب ܐܘ دمى، ܡܚܪܟܚ ܠܗ ܐܚܢܢ ܗܘ ܒܐܝܕܢ، ܘܗܘܐ ܐܝܬܢ ܩܠܐ مسجل. ܐܝܬܠܢ ܐܘ ܡܢܕܝ دائما ܝܥܢܝ ܡܫܬܪܟܚ ܓܘܗ ܘܟܠܢ ܡܬܣܥܕܚ، ܝܥܢܝ دائما ܐܚܢܢ أعضاء ܐܝܒܢ ܟܠ ܡܪܐ ܡܩܣܡܚ، مثلا ܐܢܐ مرات ܦܝܫܢ ܓܘ مسرح، ܝܥܢܝ ܡܩܕܡܚ مسرحية، مرات ܗܘܚ ܓܘ تنشيط، مرات ܗܘܚ ܐܡܪܚ مثلا ܐܝܬܠܢ فعاليات ܗܕܟܐ. ܝܥܢܝ ܐܢܬ ܠܐ ثابتة ܠܚܕ ܡܢܕܝ. ܝܥܢܝ ܐܘ فريق الأول ܡܢܕܝ ܕܝܗ برنامج ܕܝܗ، دائما ܡܢ ܙܢ ܥܒܕܚ مثلا ܐܝ برنامج ܓܘ ܐܝ ܥܕܬܐ، ܗܘ ܡܩܣܡܐ ܝܥܢܝ ܕܟܐ ܢܘܝܬ برنامج ܕܝܢ ܡܩܣܡܐ. ܝܥܢܝ ܐܢܬ ܓܘ ܕܐܘ فريق متنوع. بالضبط. ܡܪܐ ܒܚܙܬ ܠܟܝ ܥܒܕܐ تمثيل، ܡܪܐ ܠܕܘܡܐ، بالضبط. ܡܪܐ ܕܟܐ ܥܒܕܬ. زين، ܚܕܟܡܐ ܩܠܬ ܠܢ موضوع ܕܘܡܐ ܕܐܟܝ ܥܒܕܝܬ؟ ܝܥܢܝ دائما ܗܘ شخصيات كرتونية. كرتون. شخصيات كرتونية وحسب نوع المسرحية اللي ܕܝܢ ܐܚܢܢ ܡܩܘܕܘܡܐ ܠܗ. مثلا ܗܘܝܐ مثلا تعليمية، إنه ܠܐ ܡܠܦܐ ܥܓܝܐ ܡܕܓܠܝ ܐܘ ܥܒܕܝ ܚܕ ܡܢܕܝ، ܝܥܢܝ ܠܒܫ ܐܘ ܠܐ ܗܘܝ مثلا مغرورين ܐܘ ܝܥܢܝ ܐܝܬܢ ܐܢܐ صفات، ܝܥܢܝ إنه طفل ܠܝܦ ܠܗ من خلال ܝܐ ܗܘ مشهد ܕܝܠܗ ܚܙܝܐ ܠܝܦ ܡܢܗ. فمرات ܗܘ ܩܠܢ ܝܥܢܝ مقرب للكرتون، ومرات ܐܡܝܪܝ ܠܟܝ طبيعي. ܘܥܠ ܡܘܕ ܡܩܕܡܚ ܠܗ، ܡܘܨܠܚ ܠܗ فكرة ܦܗܡܝ ܠܗ ܐܢܝ، ܝܥܢܝ بوعي ܕܝܗܢ ܐܘ ܥܘܡܪܝܗܢ. ܕܘܡܐ ܕܥܒܕܝܬܘܢ ܝܠܗ، ܗܘܐ مسرح تقريبا عن الحب، سلام، ܗܕܟܐ ܡܢܕܝܢ̈ܐ. بالضبط، تمام. كبيرة، كبيرة ܡܢܕܝܢ̈ܐ ܝܥܢܝ وصفات. زين، ܐܢܐ ܫܡܝܥܢ ܚܕ ܓܗܐ ܐܘ ܕܥܒܕ مسرح ܕܘܡܐ ܓܪܓ ܠܐ ܦܠܛ ܡܚܙܐ ܓܢܗ. مسرح ܕܘܡܐ، لا. ܝܥܢܝ ܐܘܢ ܟܠܝܐ ܝܠܗ ܒܬܪ ستارة، مسرح ܕܘܡܐ ܐܝܕܗ ܦܠܛܐ ܕܘܙ، صح؟ بس، بالضبط. ܝܥܢܝ ܦܪܩ ܠܗ مسرحية ܕܝܗ، خلاص. ܠܐ ܗܘܝܐ ܦܠܛ ܕܘܪܐ ستارة، يلا ܦܠܛ، ܝܐܡܪ حتى أطفال ܠܐ ܚܙܝ ܠܗ. صح. ܡܢܝ ܝܠܗ. بالنسبة للمسرح ܕܘܡܐ، ܐܚܬܘܟܘܢ ܝܥܢܝ نفس الموضوع ܥܒܕܝܬܘܢ؟ ܐܝ، صح. لو عادي ܦܠܛܝܬܘܢ؟ ܝܥܢܝ، بالنسبة ܠܕܘܡܐ، ܝܥܢܝ، ܐܡܪ ܠܘܟ ܐܝܬܠܢ مسرح طفل، مسرح طفل ܗܘ ܐܡܪܝ ܠܘܟ حضور جسدي، إنه ܐܚܢܢ مسرح طفل يختلف، ܕܘܢ ܒܚܙܝܘܟܘܢ. ܒܣ مسرح ܕܘܡܐ، ܠܐ ܗܘܝܐ ܚܙܝ ܠܘܟܘܢ. صح. ܐܝ، لازم ܒܣ ܡܚܪܟܘܟ ܕܘܡܐ. ܩܡܘ ܠܐ ܗܘܝܐ ܚܙܝ ܠܗ شخص ܒܬܪ ܡܐ ܦܪܩ ܠܗ مسرحية ܕܝܗ؟ لأنه طفل مشتت. ܟܒ ܗܘ ܚܙܐ شخصية ܕܐܘܐ ܡܢܕܝ ܕܝܠܗ ܡܬܘܠܐ ܠܡܗܝܠܗ. ܟܒ منتبه، لأنه إذا طفل بس ܦܠܛ ܐܝ ܚܕ، ܝܥܢܝ مشتت، ܝܥܢܝ حتى يمكن ܠܐ فاهم ܡܗܝܠܗ فكرة ܡܢ ܕܗܘ موضوع، أو ܡܗܝܠܗ فكرة ܡܢ ܕܗܝ قصة. دائما ܗܘ بس التجديد، إنه ܡܚܪܟܘܟ ܐܝܕܬܢ ܡܢ ܕܗܘ ܡܢܕܝ. هو حركة ܐܝܕܬܐ ܐܬܝ ܡܢ حركة ܦܡܐ. ܓܪܓ ܥܒܕܬ connect ܡܢ ܦܡܐ ܐܝܟ ܕܐܟܝ ܥܒܕܬ ܠܗ ܡܢ حركة ܐܝܕܐ. تنسيق، ܐܝ، تنسيق ܡܢ ܩܠܐ وحركة نفس الوقت. ܘܚܕܟܡܐ ܙܚܡܬ ܝܠܗ ܠܘ ܗܣܢܝ؟ ܕܐܟܝ؟ ܙܚܡܬ ܝܠܗ ܠܘ ܗܣܢܝ؟ بالنسبة للمسرح ܕܘܡܐ ܗܘ ܝܥܢܝ ܚܕ ܡܢܕܝ ܝܥܢܝ صح صعب ܝܠܗ، لأنه حركة ܟܐ ܡܬܥܒܐ، وهو دائما مشهد ܝܥܢܝ مثلا خلينا نمرخ ܝܪܝܟܐ. فܐܚܢܢ دائما نفضلوخ ܡܢ ܗܘ عدد ܪܒܐ ܝܦܠܛܘܚ كمسرح طفل. لأن طفل أكثر ܗܘ ܝܥܢܝ منتبه ܐܠܢ ܘܠܐ ܡܝܠ، لأن ܗܘ حركة بمسرح ܙܠܬܐ ܘܐܬܝܬܐ. بس مسرح ܕܘܡܐ ܗܘ ܝܥܢܝ ܝܦܫ ملل أحيانا ܩܐ أطفال، لأنه بس ܡܚܪܘܟ ܐܝܕܬܐ ܘܚܕ ܡܢܕܝ خلف الستارة، فܝܦܫ ܠܗ ܠܗܢ ملل ܒܕܗܘ موضوع. فܐܚܢܢ دائما نفضلوخ إنه ܡܩܕܡܘܚ مسرح طفل. ܚܬܢ ܢܪܡܝܢ، ܒܬܪ ܡܐ ܗܘܡܙܡ ܠܢ موضوع المسرح ܘܕܘܡܐ، ܫܡܥܚ ܡܢܟܝ ܚܕܐ ܥܘܢܝܬܐ. يشوع مشيحا، نبوءة حبك، ܗܘܠܝ ܒܩܘܪܒܢܐ، ܐܠܗܢ ܡܠܬܐ، ܒܣܦܪܐ ܐܠܢ، ܓܘ ܡܫܬܩܘܬܐ، ܕܐܬܘܟ ܠܓܒܝ، ܟܠ ܡܟܝܟܘܬܐ. ܗܝܘ ܡܫܝܚܐ، ܗܝܘ ܠܐܙ ܒܝܬܐ، ܗܝܘ ܕܙܝܪܘܟ ܠܝ ܪܙܐ ܕܡܠܟܘܬܐ. ܣܒܒ ܚܘܒܘܟ ܗܘܠܗ ܒܝܬ ܕܘܟܬܐ، ܘܐܝܕܐ ܒܩܘܪܒܢܐ ܦܐܫ ܡܐܟܘܠܬܐ. ܚܬܐ ܢܪܡܝܢ، ܕܐܟܝ تحافظين ܠܩܠܟܝ؟ أكيد دائما ܝܫܡܥܢ ܡܢܕܝܢ̈ܐ ܪܗܡܝ ܐܢܐ ܩܠܝ. ܝܥܢܝ ܐܢܐ ܚܙܝܢ ܓܢܝ ܒܡܢܕܝܢ̈ܐ ܐܝܬܠܝ ܒܝܗ إمكانية ܝܥܢܝ. أو مثلا كبيرة ܐܝܬܢ ܡܢܕܝܢ̈ܐ ܐܢܐ ܪܗܡܝ ܠܝ، أو ܐܝܬܢ ܡܢܕܝܢ̈ܐ ܠܐ ܪܗܡܝ ܠܝ إنه ܐܡܪܢ ܠܗܢ. فدائما ܫܩܠܢ طبقات ܗܘ ܪܗܝܡܐ ܡܢ ܩܠܝ ܘܡܢ التون ܝܥܢܝ ܕܝ ܐܢܐ، ܝܥܢܝ ܐܢܐ ܐܝ ܒܐܙܠܝ ܐܠܗ. وبنفس الوقت ܝܥܢܝ عاجب ܠܝ ܚܕ ܡܢܕܝ ܗܘ قريب ܡܢ ܩܠܝ. وإذا ܚܕ ܡܢܕܝ ܠܐ، ܝܥܢܝ ܠܝܬ ܠܝ إمكانية ܐܡܪܢ ܠܗ، ممكن ܒܐܡܪܢ بطريقتي ܕܝ ܕܟܒܢ ܐܢܐ ܝܥܢܝ. زين، ܕܐܟܝ ܕܪܒܬ؟ ܡܕܪܒܢ دائما ܒܒܝܬܐ. ܓܘ ܒܝܬܐ ܕܪܒܬ؟ ܐܝ، ܒܝܬܐ دائما ܡܕܪܒܢ. ܐܝܬܠܝ وقت ܝܥܢܝ تدريب الصوت، أو مثلا ܐܝܬܢ كبيرة بيوتيوب ܝܦܠܛܝ. إنه ܝܥܒܕ إحماء ܩܠܐ، ܝܥܢܝ دائما ܡܕܪܒܢ ܩܠܝ، وبعدين ܡܢ ܝܐܡܪܢ ترتيل، ܝܥܢܝ صوتي ܝܦܠܛܐ مرتبة ܘܣܩܠܬܐ. تدريب النفسي ܥܒܕܬ؟ ܐܝ، ܥܒܕܢ، أكيد. دائما ܡܦܠܛܢ مرات اليوتيوب ܘܡܕܪܒܢ. دائما بالتدريب ܝܦܠܛ ܩܠܐ غير شكل. ܕܘܣܬ. أكيد بالتدريب ܩܠܐ ܝܦܬܚ، ܡܨܬ ܥܒܕܬ ܪܒܐ طبقات، يمكن أسقط طبقة ܕܝܗ ܚܕ. بالضبط. ܒܣ ܐܬܢ ܝܚܘܠܬ مثلا ܦܠܚܬ ܠܩܠܟܝ حتى أسقط طبقات ܒܘܫ ܪܒܐ. ܕܘܣ ܠܘ ܦܝܫܬ ܠܕܗܝ طبقة ܕܝܟܝ، ܝܥܢܝ ܠܐ ܒܥܝܬ ܡܙܝܕܬ ܠܗ، ܠܐ ܒܥܝܬ ܦܬܚܬ ܠܩܠܟܝ، ܝܥܢܝ بطبقات؟ لا، بالعكس، عاجب ܠܝ إنه ܦܬܚܢ ܩܠܝ، أو ܝܠܦܢ ܡܢܕܝܢ̈ܐ ܐܢܐ مثلا ܠܐ ܝܘܬ ܠܗ، أو ܠܐ ܝܠܗ ܡܓܪܒܬ ܠܗ. ܠܐ ܒܪ ܐܢܫܐ ܦܐܫ ܕܐܟܝ ܕܝܠܗ. لازم مطور، لازم ܝܠܦ ܡܢܕܝܢ̈ܐ غير ܕܝܠܗ أو معتاد ܐܠܝܗܢ. ܝܥܢܝ ܝܠܦ مواهب أكثر، ܚܕ ܡܢܕܝܢ̈ܐ أو ܠܐ ܝܠܗ ܡܓܪܒ ܠܗܢ أبد، لأن إذا ܦܐܫ ܗܪ ܠܓܢܗ ܘܗܪ نفس ܩܠܗ ܠܐ مطور ܩܠܗ. دائما إنه إذا متدرب ܘܟܒܠܝ، يعني ܒܠܝ بغير مثلا مهارات كبيرة ܚܕ ܡܢܕܝ، يعني ܣܘܕܢܐ. زين، ܐܬܢ ܐܝܬܠܟܝ مثلا حفلة ܒܬܪ ܬܪܝ ܝܘܡܢ̈ܐ، ܬܠܬܐ ܝܘܡܢ̈ܐ. ܡܘܕܝ ܥܒܕܬ؟ مثلا ܐܬܐ ܠܗ ܚܕ ܓܘ ܒܝܬܐ ܘܣܩܕ ܠܟܝ ܘܒܥܝܬ ܨܪܚܬ ܒܨܪܚܬ، ܠܘ ܕܒܩܬ ܠܗ ܓܢܟܝ؟ ܐܝ ܚܠܐ ܕܝܟܝ. تهتمين ܩܡ حفلة؟ ܠܘ عادي ܐܟܠܬ حار، ܩܪܝܪܐ، عادي ܠܝܬܠܟܝ إشكال ܓܘ موضوع؟ طبعا ܐܝܬܢ لازم إنه ܚܕ ܐܢܫܐ ܕܪ ܒܠܗ، يعني إنه ܡܗܝܠ مثلا معرض ܩܠܐ لازم قبل بوقت ܗܘ ܚܘܕ تدريب، ܠܐ ܡܬܥܒܘܚ ܩܠܢ، ܠܐ ܒܬܪ ܨܪܚܘܚ، لأن ܐܝܬܢ ܨܪܚܐ دائما ܝܥܒܕ مشاكل بأوتار الصوتية. دائما ܝܕܥܬ إنه الإنسان ܗܘ دائما ܩܠܗ عالي أو دائما صارخ، ܠܝ مرات حتى ܡܚܟܬ ܬܪܝ كلمة يعني، لأن ܬܥܒܝ أوتار الصوت، فلازم ܐܚܢܢ ܝܠܦܘܚ، ܡܠܦܘܚ ܩܠܢ أو الحنجرة ܕܝܢ، ܡܠܦܘܚ ܠܗ ܡܢܕܝܢ̈ܐ ܐܚܢܢ ܕܢܝܚ ܐܠܗ. ܟܐ ܚܠܢ̈ܐ مثلا قبل التدريب ܗܡ ܠܐ ܒܪܐ. يعني ܫܡܝܥܬܐ ܐܝܬܠܝ أفكار، يعني ܐܝܬܠܝ أفكار ܐܝܬܢ ܐܘ ܡܢܕܝ مثلا ܠܐ ܠܒܫ، إذا ܐܬܐ ܗܕܐ ܡܪܬܠܬ أو ܐܝ يعني ܝܥܒܕ خلل بأصواتي، مغاير صوت من خلال ܕܐܢܐ ܡܢܕܝܢ̈ܐ. ܚܬܐ ܢܪܡܝܢ، ܐܠܗܐ ܝܗܒܠܟܝ ܚܝܠܐ، ܝܗܒܠܟܝ قوة. ܪܒܐ ܚܡܠܢ ܘܪܒܐ ܕܩܡ ܝܗܒܬ ܠܢ ܡܢ ܥܕܢܟܝ طبعا، ܘܐܬܐ ܠܟܝ ܥܒܕ ܠܢ ܡܢܟܝ ܐܘܐ لقاء ܒܣܝܡܐ، ܘܫܡܥ ܠܢ ܐܘܐ ܩܠܐ ܒܣܝܡܐ. ܪܒܐ ܒܣܝܡܬܐ. شكرا. ܕܝܗܒܠܟܝ ܥܕܢܐ ܩܬܢ. بالعكس، ܗܘ ܡܢܕܝ ܩܪܐ ܠܝ إنه متطورا أكثر، ܘܗܘܐ ܠܝ ܚܘܒܛܐ ܥܘܢܝܬܐ وترتيل وحافز أكبر. ܒܣܝܡܬܐ ܚܬܢ ܢܪܡܝܢ، ܝܗܒܠܟܝ ܥܕܢܟܝ ܩܬܢ، ܘܚܡܠܢ ܕܐܘܐ لقاء ܘܕܐܝܐ ܝܬܒܬܐ ܘܫܡܥ ܠܢ ܐܘܐ ܩܠܐ ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܐܬܐ ܠܢ ܦܪܩܬܐ ܕܐܝܐ ܚܠܩܬܐ. ܣܦܘܪܘ ܠܢ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܥܘܢܝܬܐ. ܦܘܫܘܢ ܒܫܝܢܐ. ܝܐ ܝܡܝ ܡܪܝܡ، ܝܐ ܓܢܝ ܡܪܝܡ، ܒܪܘܚܝ ܡܢܛܪ ܥܒܕܐ، ܕܪܚܩ ܠܗ ܡܢ ܡܪܗ. ܝܐ ܝܡܝ ܡܪܝܡ، ܝܐ ܓܢܝ ܡܪܝܡ، ܒܪܘܚܝ ܡܢܛܪ ܥܒܕܐ، ܕܪܚܩ ܠܗ ܡܢ ܡܪܗ. ܚܛܝܠܝ ܘܠܐ ܝܕܥܠܝ، ܘܠܒܪܘܢܟܝ ܝܫܘܥ ܫܠܝ. ܚܛܝܠܝ ܘܠܐ ܝܕܥܠܝ، ܠܒܪܘܢܟܝ ܝܫܘܥ ܫܠܝ. ܒܪܘܚܝ ܡܠܝ ܡܕܒܪܝ، ܘܡܚܙܝܠܝ ܐܘܪܚܐ. ܝܐ ܝܡܝ ܘܝܐ ܓܢܝ، ܒܪܘܚܝ ܡܢܛܪ ܥܒܕܐ، ܕܪܚܩ ܠܗ.